ಅಂಚನೆ ಒಂಜಿ ಇಲ್ಲಡ ದೇವರನ ಪೂಜೆನ ಮಾತ ಮಲ್ಕೊಡು ಪಂಡಂದ ಅಲ್ಲ ಕೆಲವು ಮಾತ ವೆಲ್ಕಮ್ ಬ್ಯಾಕ್ ಟು ಬಾಲಾಜಿ ಟುಲ್ಲಾಗ್. ಇನಿ ನಮ್ಮ ಊರ್ದ ನಾಗಬ್ರಹ್ಮಸ್ಥಾನದ 25 ವರ್ಷದ ವರ್ಧಂತೋತ್ಸವ ಪೋಂಡುಲ್ಲೆ ಇನಿ ಪನ್ಲಕ ಆಶ್ಲೇಷ ಬಲಿ ಅಂಚನೆ ಸುಮಾರು ಪೂಜೆ ಉಂಡು ನಮ್ಮ ಬ್ರಹ್ಮಸ್ಥಾನದ ತೂಕ ಪೂಜೆ ಮತ ನಿಗಲೆ ಇನ್ನಿತ ವಿಡಿಯೋಡು ನಮ್ಮ ಬ್ರಹ್ಮಸ್ಥಾನದ ಪೂಜೆ ಆಡುವಾಗ ವರ್ಧಂತೋತ್ಸವ ಇಂಥ ಇನ ಪೂರ ವಿಶೇಷ ಉಂಡು ಪೂರ ಈ ವಿಡಿಯೋ ತೋರಿಸಿ ಮತ್ತೆ ಪೋಯಿ ಬ್ರಹ್ಮಸ್ಥಾನ ಪನ್ಲಕ ಏನಿತ್ತ ಬ್ರಹ್ಮಸ್ಥಾನದಡೆ ಬತ್ತೆ ತೋಲಿನಗಲಿ ಬಾರಿ ಪೊರ್ಲುದ ಡೆಕೋರೇಷನ್ ಆಡು ಪೊರ್ಲು ಮಲ್ದೇರು ಶಾಮಿಯಾನ ಪೂರ ಹಾರ್ಡ್ ಅಂಚನೆ ಪೋಯಿ ಪೂಜೆ ಮತ್ತೊಂಡು ಅಲ್ತ ಪೂಜೆ ಆಡು ಪೂರ ತೂಕ ಜನಗಳು ಬೋದೇರು ಈನ ಪೂರ ತೂಕ ಹೂ ಬಡಲಿ ಅವು ಪಾಡುವರಿ ಅದು
पादं सर्वेश्वरो हृदि प्रतिपादयन्तम् आनन्दतीर्थमुनिवर्यमहं नमामि पृथिव्याः मेरुपृष्ठैः सुतलङ्कन्दहादि कुर्मो देवतास्तनशुद्ध्यर्थे जपे विनियोगः पृथ्वीत्रया धृता लोका देवी त्वं विष्णुनाधृता पञ्चदारयमां देवे पवित्रं कुरुजासनम् अपसर्पन्दित्यस्य मन्त्रस्य वामदेवऋषे पङ्कजन्दः सत्यो देवता समस्तभूतोच्चाटने समर्पयामि स्वागतं समर्पयामि पादयोः पाद्यं समर्पयामि अर्घ्यं समर्पयामि आचमनीयं समर्पयामि मधुवर्गं समर्पयामि पुनराचमनं समर्पयामि स्नानं समर्पयामि वस्त्रां समर्पयामि गन्धां समर्पयामि अश्वां समर्पयामि पुष्पां समर्पयामि वनस्पति रसोत्पन्ना गन्धाद्यो धूपोत्तमः धूपमा ग्रापयामि दीपं दर्शयामि नैवेद्यार्थे ओं भूर्भुवः स्वः आवाहिता श्रीदेवताभ्यो नमः आज्य उपहार महानैवेद्य निवेदयामि सर्पेभ्यो एके च पृथिवी मनो येऽन्तरिक्षे दिविदेभ्यः सर्पेभ्यो नमः मातर्लपण्णे मम सर्पशाप निवृत्त्यर्थं चतुर्दश कृच्छ्रा प्रत्याम्नायत्वेन यथाशक्ति हिरण्यं तुभ्यमहं संप्रदते ಮಾತೆಲ್ಲ ಸೇರಿದ ದೇವರನ್ನ ಸನ್ನಿಧಾನದ ಪ್ರಾರ್ಥನೆ ಮಲ್ತೋಮನು ಇನ್ನಿತ ನಟ ಸರ್ವ ಪ್ರಾಶ್ಚಿತ್ತಭೂತವಾಯ ಚಿತ್ರ ಆಶ್ಲೇಷ ವಿಧಾನ ಪಡತನ ಚಿತ್ರ ಸೇವೆನೆ ನಾಗದೇವರಿಗೆ ನಮ್ಮ ಅರ್ಪಣೆ ಮಲ್ಪನೆ ಬಿದಾಡ್ದ ಈ ಸತ್ಕರ್ಮನ ಮಲ್ಪಡು ಪಣ್ಣಂದಾಂಡ ಕೆಲವು ಮಾತ ಯೋಗ್ಯತೆನು ನಮಕ್ ಬೋಡು ಒಂದು ಶಾಸ್ತ್ರ ಬಣ್ಪಡು ನಮ್ಮ ಐತೆ ಇನ್ನು ಒಂದು ದಿನ ದೇವರನ್ನ ಪೂಜೆ ಮಲ್ಪಡು ಪಣ್ಣಂದಾಂಡ ಪುಲ್ಲರ್ಕಾಂಡೆಲ್ಲ ಚಿಕ್ಕುಳ್ಳೆ ನಿರಾಹಾರವಾಗಿಪ್ಪ ಕೆಲವಿಲ್ಲ ಮಾತು ತಿಂಡಿ ಪೂಜಾ ಬಾಜಿಯಂದಾಲ ಪೂಜಾ ದೇವರನ್ನ ಪೂಜೆ ಆಗುಡು ಬಡದು ಅದೇ ಅಂಚನೆ ಒಂಜಿ ಇಲ್ಲಡ ದೇವರನ್ನ ಪೂಜೆನ ಮಾತ ಮಲ್ಕೊಡು ಪಣ್ಣಂದ ಅಲ್ಲ ಕೆಲವು ಮಾತ ವೃತಾಚರಣೆನ ಮಲ್ಪ ಇಲ್ಲಡ ಮಾತ ಮಧುಮಾಂಸನ ಮಾತ ಮೃಪ ದೇವರನ್ನ ಪೂಜೆನ ಮಲ್ಕೊಡು ಬಡ್ದು ಅಂಚನೆ ಈ ಆಶ್ಲೇಷ ಬಲಿದಾನ ಪಡ್ಪಂಚನ ಸೇವೆ ಮಲ್ಕೊಡು ಪಣ್ಣಂದ ಅಂಡ ನಮ್ಮ ಶರೀರಕ್ಕೆ ಕೆಲವು ಮಾತ ಯೋಗ್ಯತೆ ಬೋಡು ಒಂದು ಶಾಸ್ತ್ರ ಬಣ್ಕೊಂಡು ಕೃಚ್ರಾಚರಣೆನ ಮಲ್ಪಲೆ ಬಂಡರೆ ಕೃಚ್ರಾಚರಣೆ ಪಣ್ಣಂದ ಅಂಡ ಈ ಕಲಿಯು ಕೊಟ್ಟು ನಮಗ ಅಂತೆ ಕಷ್ಟ ಅವರೆಗೆ ಸಾಧ್ಯ ದೈವಕ್ಕೆ ಏನಂದಾಂಡ ಒಂಜಿ ತಿಂಗಳ ಪರ್ಯಂತದ ಒಂದು ಚಾಂದ್ರಾಯಣ ವೃತ ಬಣದುಂಟು ಆ ವೃತಾಚರಣೆ ಮಲ್ಪಡು ಬಣದು ಆ ವೃತಾಚರಣೆ ಮಲ್ಪರಿಗೆ ಭಾರಿ ಕಷ್ಟ ಉಂಚಾಕೆಂಡಂದಾಂಡ ದೇಹಡ ನಮ ಉಣಸ್ ಮಲ್ತದ ಗಟ್ಟಿ ತಂದಾಣ ಮಾತ್ರ ನಮಗ ದೇಹಡ ತ್ರಾಣ ಇತಿ ಬಣ್ಣಂದಾಂಡ ಎರಟಲ ತ್ರಾಣ ಐತಿ ಒಂಜಿ ದಿನ 2 ದಿನ ಉಣಸ್ ಬಿಡೋದು ಯಾಕೆ ಮುಂದಿನ ದಿನ ಉಣಸ್ ಬಿಡಿ ಅಂದಾಂಡ ಸೀದಾ ಆಸ್ಪತ್ರೆಗೆ ದೆರ್ತೊಂದು ಬೋರ್ಡ್ ಆತ ತ್ರಾಣ ನಮ್ಮ ದೇಹಡ ಎರಟಲ ಐತಿ 5 ಸ್ತ್ರಾದಿ ಅವು ಮಾತ ಈ ಕಲಿಯು ಕೊಟ್ಟು ಸಾಧ್ಯ ಇಜ್ಜಿ ಎಂದು ಶಾಸ್ತ್ರ ಬಂಡೆ ಅದಕ್ಕೋಸ್ಕರವಾದಿ ಐಕದಾದಾಣ ಪರಿಹಾರ ಉಂಟಾಕೆಂಡಂದಾಂಡ ಚತುರ್ದಶ ಕೃಚ್ರ ಅಂತ ಬಂಡೆ ದಾದಾಕೆಂಡಂದಾಂಡ ಭಟ್ರನಗಲ್ಲ ಸಮೂಹಡ್ಲ ದೇವರನ ಸಮೂಹಡ್ಲ ಅನುಜ್ಞೆನದೆ ತೊನೊಡಿಗೆ ಎಂಟಿನ ಆಶ್ಲೇಷ ಅಪಂಡ ಅವಲನ ಮಠ ಸಾಧ್ಯ ಇಜ್ಜಿ ಐದು ಪಕ್ಕ ನನದಾದ ಮಲ್ಪುನ ಕೆಂಡಂದಾಂಡ ದಶಗೋ ದಾನ ಅಂದು ಬಂಡಿರು 10 ಪೆತ್ತನ ದಾನನ ಕೊರಡಿಗೆ 10 ಪೆತ್ತನಾಣಲ ದಾನ ಕೊರಲಿ ಅತೆ ಆಂಡ ಅವೆ ದೆತೋಮನ ಗುಲ್ಲ ಬೋಡು ದಾಯಿಗ ಕೆಂಡಂದಾಂಡ ಒಂಜಿ ಪೆತ್ತಡ ರೋಮ ಏತುಂಡ ಆತ ಸಲ ಗಾಯತ್ರಿ ಜಪನ ಮಲ್ತಿನ ಚಿತ್ರ ಭಟ್ರನಗಲಿಗೆ ದಾನನೇ ಕೊರಡು ಒಂದು ಶಾಸ್ತ್ರ ಬಂದ್ಬೋಡು ಆತ ಜಪ ಮಲ್ತಿನ ಭಟ್ರನಗುಲಾಂಡಲ ತೆಗೆದು ನಿಗುಲು ಮಾತ ಅನುಗ್ರಹನ ಮಲ್ಪಲೆ ಎಂದು ನಮ್ಮ ಪ್ರಾರ್ಥನೆ ಮಲ್ತನಂದಾಂಡ ಅಗುಲು ಅಷ್ಟೊಂದು ಬಂಡೇರಂದಾಂಡ ನಮಕ ಆಶ್ಲೇಷಾಬಲಿದಾನ ಮಲ್ಪನ ಚಿತ್ರ ಯೋಗ್ಯತೆ ನಮಕ ಪ್ರಾಪ್ತಿಯಾಪುಂಡು ಒಂದು ಶಾಸ್ತ್ರ ಬಂಡ್ಕೊಂಡು ದಾಯಿಗಂದಾಂಡ ಆಶ್ಲೇಷ ಬಲಿದಾನ ಮಲ್ತನಂದಾಂಡ ಸರ್ವ ಪ್ರಾಯಶ್ಚಿತ್ತ ಒಂದು ಶಾಸ್ತ್ರ ಬಂಡಿರಿ ನೆಟ್ಟು ಮಾತಾ ವಿಧವಾದ ಚಿತ್ರ ದೋಷಲ್ಲ
ಪರಿಹಾರ ಪುಂಡು ಒಂದು ಲೆಕ್ಕಗೆ ದಾಯಿಗೆ ನಮ್ಮ ಆಶ್ಲೇಷ ಬಲಿದಾನ ಪಣ್ಣಂದಾಂಡ ಏತುಮಲ್ಲ ಸೇವೆ ಕೇಂದಂದಾಂಡ ನಾಗ ಹತ್ಯೆಗೆ ಸದೃಶವಾಯನ ಚಿತ್ರ ದೋಷಲು ಮಾತ ಪರಿಹಾರ ಪುಂಡು ಒಂದು ಬಡಬೇರೆ ನಾಗ ಹತ್ಯೆ ಪಣ್ಣಂದಾಂಡ ಕೆರಂಡ ಮಾತ್ರ ನಾಗ ದೋಷ ಬರ್ಪಿನತ್ತೆ ಅನೇಕ ರೀತಿಯ ಚಿತ್ರ ದೋಷ ಆನಂದಾಂಡ ಅವೇನು ನಾಗನ ಹತ್ಯೆಗೆ ಕಾರಣ ಅಂದು ಪಡ್ಬೇರೆ ದಾದ ಮಾತಾ ಕೇಂದಂದಾಂಡ ವಲ್ಮೀಕ ಛೇದನ ಕುಂಚನ ಗರ್ತದ ನಾಶನ ಮಲ್ತನಂದಾಂಡ ನಾಗ ಹತ್ಯೆನ ಮಲ್ತಿನ ಚಿತ್ರ ದೋಷ ಬರ್ಪುಂಡಿಗೆ ದನ ಸರ್ಪೋಲ್ಲಂಘನ ತಾದಿನ ಜಸೊಂದಿಪ್ಪುಂಡು ವರವರ ನಮಗೆ ಗೊತ್ತದ ಅಂತ ನಮ್ಮ ದಾಂಟದು ಬೋಪಿನಿ ಅವೇನು ಮಲ್ತನಂದಾಣ ನಾಗನ ಹತ್ಯೆನ ಮಲ್ತಿನ ಚಿತ್ರ ದೋಷ ಬರ್ಪುಂಡಿಗೆ ನಮ್ಮಲಾತೆ ಜೋಕು ಮಾತಾ ಏರಾಂಡು ಜಸೊಂದಿತ್ತೇರಂದಾಂಡ ದಾಂಟೀರ ನಮ್ಮ ದಾದ ಬಣ್ಣ ದಾಂಟ್ ರುಚಿ ಮಗ ವಾಪಸ್ ದಾಂಟ್ಲ ಅದು ಬಣ್ಣ ಇಲ್ಲ ದಾಂಡಲ ಅಪ್ಪಣ್ಣ ನಾಗನ ನಮ್ಮ ದಾಂಟದು ಪೋಯಂದಾಂಡ ನಾಗನ ಹತ್ಯೆನ ಮಲ್ತಿನ ಚಿತ್ರ ದೋಷ ಬರ್ಪುಂಡಿಗೆ ನನ್ನ ಮಲಿನೀಕರಣ ಅಂದು ಬಂಡಿರೆ ನಾಗನ ಭೀತಿನ ಮಾತ ನಮ್ಮ ಬೊಚ್ಚಾಂದಿನ ವಸ್ತು ಬಾಡ್ನಂದಾಂಡ ಅಲ್ಪ ಮೀಪುನ ಇಲ್ಲಡ ಮೀಪುನ ಚಿತ್ರ ನೀರು ಮುಡುಪುನನ ಅಥವಾ ಮಲಿನೀಕರಣನ ಮಾತ ಮಲ್ತನಂದಾಂಡ ನಾಗ ಹತ್ಯೆನ ಮಲ್ತಿನ ಚಿತ್ರ ದೋಷ ಬರ್ಪುಂಡಿಗೆ होमान्ते कलशे प्रावाहयामि सपरिवार देवताभ्यो नमः होमान्ते कलशे प्रावाहयामि गच्छ गच्छ सुरश्रेष्ठा स्वस्थानं यज्ञपुरुष यत्र ब्रह्मदयदेवाः तत्र गच्छ हुताशनम् आवाहिता श्रीदेवताभ्यो नमः यथा यथा स्थानं स्वासयामि श्रीगुरुभ्यो नमः महागणपते बुद्धिं श्रियं बलं आयुष्यं तेजः आरोग्यं देहि मे अव्यवाहना ಪನ್ಲಕ್ಕ ಪೂಜೆದ ಪೂರ ವಿಡಿಯೋ ತೊಗೊಂಡಲ್ಲ ಅಂಚನೆ ಮಧ್ಯಾಹ್ನ ಅಟಿಲ್ದಲ್ಲ ಅವನೊಂದು ತೋಲಿ ಬಟ್ ನಾ ಮಲ್ತೊಂದ್ಲೇರಿ
पिण्डे स्वाहा भूधर्मेव बलिग्रहणाय जमानं तपत्येकं कुटुम्बं रक्षाक्ष सर्वशापान्यवते निर्दया कुट्टादिरोगानाशनाय पुत्रबोधां संपदां देहि भूतं पिण्डेव बलिग्रहणाय जमानं तपत्येकं कुटुम्बं रक्षाक्ष सर्वशापान्यवते निर्दया कुट्टादिरोगानाशनाय पुत्रबोधां संपदां देहि भो वेषण्ये भो संपदिग्रहणाय जमानं तपत्येकं कुटुम्बं रक्षाक्ष सर्वशापान्यवते कुट्टादिरोगानाशनाय पुत्रबोधां संपदां देहि भो ब्राह्मणे इमं बलिग्रहणाय जमानं तपत्येकं कुटुम्बं रक्षाक्ष सर्वशापान्यवते कुट्टादिरोगानाशनाय पुत्रबोधां संपदां देहि भो फणोद्धारे इमं बलिग्रहणाय जमानं तपत्येकं कुटुम्बं रक्षाक्ष सर्वशापान्यवते कुट्टादिरोगानाशनाय पुत्रबोधां संपदां देहि भो कालरात्रि इमं बलिग्रहणाय जमानं तपत्येकं कुटुम्बं रक्षाक्ष सर्वशापान्यवते कुट्टादिरोगानाशनाय पुत्रबोधां संपदां देहि भो यमजिह्वे इमं बलिग्रहणाय जमानं तपत्येकं कुटुम्बं रक्षाक्ष सर्वशापान्यवते कुट्टादिरोगानाशनाय पुत्रबोधां संपदां देहि भो कुमुद्वते इमं बलिग्रहणाय जमानं तपत्येकं कुटुम्बं रक्षाक्ष सर्वशापान्यवते कुट्टादिरोगानाशनाय अरे अंडे प्रसख्य साहिने नमो वयं वै श्रवणाय कुर्महे समे कामान् कामकामाय मह्यं कामेश्वरो वै श्रवणो ददातु कुबेराय वै श्रवणाय महाराजाय नमः प्रियाब्जानन्तराजाय सर्वस्तोमो दिनात् नमस्ताः सर्वस्याब्दे सर्वस्तजित्ते सर्वमेव सेनाप्नोति
सर्वं जयति संसर्गन्तरामवयं समात्रतमस्मभ्यं दद्यापरो नश्चमन्योः धियं तदा नारदाये शुक्रावपरादितास्तो अपग्राजन्ताको स्वस्ति प्रजाभ्यः परिपालयन्तां न्यायेन मार्गेण महिमहीषाः ओ ब्राह्मणेभ्यः शुभमस्तु नित्यं लोकाः समस्ताः सुखिनो भवन्तु काले वर्तवद्यन्या पृथिवी सुष्ठुजालिनी एषोऽयं शोभरहिता सञ्जना सन्तुनिर्भयाः अपुत्रामकृतसन्तो मुकुटसन्तो लोकनाः अदना स्वदना सन्तो जीवन्तु शरदां शतं सर्वालङ्कारभूषिताय जया सङ्कर्षणगुणवात्मने नमः वेदोक्त मङ्गलनीराजनं समर्पयामि तत्रजामरादि समस्तराजोपचारपूजां समर्पयामि ब्रह्मलोके जये जया सङ्कर्षणगुणवात्मने नमः मनसोदिता प्रार्थनां समर्पयामि जया सङ्कर्षणगुणवात्मने नमः प्रार्थनां समर्पयामि ಮಾತೆಲ್ಲ ಸೇರೊಂದು ದೇವರ ಸನ್ನಿಧಾನದ ಭಕ್ತಿಗೆ ಶ್ರದ್ಧೆಯ ಪ್ರಾರ್ಥನೆ ಮತ್ತೊಂಗ ಪೂಜಾಂತೆ ದೇವ ಪ್ರಸನ್ನ ಪಣ್ಣಲ ಕರೆ ಪೂಜದ ಅವಸಾನ ಕಾಲದ ದೇವರ ಮಾತೆಲ್ಲ ಪ್ರಸನ್ನರಾದಿತ್ಯರ ಶಾಸ್ತ್ರ ಆರಾಧನೆ ಮತ್ತೊಂದಾಂಡ ಪೂರ್ವದ ಆರೋಗ್ಯ ಅನುಗ್ರಹ ಮಂತ್ರಿಗೆ ಪುತ್ರಾಪ್ತ ಏವನ ಶಾಸ್ತ್ರವನ್ನು ಸಂತಾನ ವೃದ್ಧಿನ ಅನುಗ್ರಹ ಮಂತ್ರಿ ಅಂದ್ರೆ ವಿಶೇಷವಾದ ಆರೋಗ್ಯಾಪನ ಚಿತ್ರವಲ್ಲ ಸಂಪತ್ತು ಅದೇ ಪೂರ್ವದ ಆರೋಗ್ಯಾಪನ ಚಿತ್ರವಲ್ಲ ಸಂಪತ್ತು ಎಂದು ಶಾಸ್ತ್ರನೇ ಪಣ್ಣ ಚಿತ್ರ ಸಂಪತ್ತಿನ ಆರೋಗ್ಯ ಸಂಪತ್ತಿನ ಶಾಸ್ತ್ರ ಮಾಡಿ ನನ್ನ ಪುತ್ರಾಪ್ತ ಏಪಣದ ಮಾಡಿದೆ ಸಂತಾನ ವೃತ್ತಿಯಿಂದ ನಮಗೆ ಅನುಗ್ರಹ ಮಾಡ್ತೀವಿ ಸಂತಾನವನ್ನು ಗೋಡು ಪಣ್ಣದ ವ್ಯಾಪಾರದ ಬಿಕ್ಕರೆಗೆ ಸಾಧ್ಯ ಇತ್ತಿನ ಚಿತ್ರ ಸಂತಾನಗಳ ಶ್ರೇಯೋ ವೃದ್ಧಿ ಅವರು ಪಣ್ಣಂದಾನ ಆಗದೆ ಲಿಂಗ ಜೋಕರು ಪ್ರತಿ ಕೂಡಲೇ ಜೋಕರಿಗೆ ಸಂಸ್ಕಾರ ಗೊತ್ತಿರೋದು ನಮಸ್ಕಾರ ಗುರುಕು ಪಪ್ಪ ನಮಸ್ಕಾರ ಏರ್ಪಟ್ಟು ಅಪ್ಪ ಅಂದ್ರೆ ಮಾಡಿ ಬರ್ತೀನಿ ಎಂಗಳಿಗೆ ನಮಸ್ಕಾರ ಅಂತಾನೆ ದೇವರೇ ನಮ್ಮ ಬಂದಿನ ನಮ್ಮ ಅರ್ಪಣೆ ಮಂತ್ರಂದಾಂಡ ದೇವರ ನಮಗೆ ಪೂರ್ವದ ಆಶೀರ್ವಾದ ಮಂತ್ರಿ ಅಂದ್ರೆ ನಾಗದೇವರನ್ನ ವಿವೇಕವಾದ ನಮಗೆ ಆಶೀರ್ವಾದ ಒಂದು ಶಾಸ್ತ್ರ ಬಂತು ನಾಗದೇವರನ್ನ ಆಶೀರ್ವಾದ ಮಾತ್ರ ಮನುಷ್ಯನ ಬದುಕರೆ ಸಾಧ್ಯತೆಗೆ ದಾಯಿಗೆ ನಮ್ಮ ಮಾತು ಬಂತು ನಾಗದೇವರಿಗೆ ಉದಾಹರಣೆಗೆ ಶೇಷ ನಮಃ ಅಂತ ಮನೆಪ್ಪ ಶೇಷ ಅಂತ ಬಂದ್ರೆ ಶೇಷ ಬಂದ ಅರ್ಥದಲ್ಲ ನಮಗೆ ಏತೆ ಸೇವೆವಂತನೊಂದಲ್ಲ ಐಟಂತೆ ಬಾಕಿ ದಾಯಿಗೋಸ್ಕರವಾದ ಬಾಕಿ ಹಾಕೊಂಡು ನಮಗೊಂದ ಚಿತ್ರ ಸೇವೆ ನಾಗದೇವರಿಗೆ ಸಂಪಿತಾ ಪೂಜಾ ನಾಗದೇವರಿಗೆ ಪೂರ್ಣಾಪೂಜ ಹಾಕೇನಂದ ನಾಗದೇವರಿಗೆ ಪೂರ್ಣಾಪುಂಡಿಗೆ ನಾಗದೇವರಿಗೆ ಪೂಜಾರ್ಥ ಮಾಡ್ತಾರೆ ಅನಂತ ಅನಂತ ದೇವೇಶ ಅನಂತ ಬಲದಾಯಕ ಅನಂತ ದುಃಖ ನಾಶಾಯ ಅನಂತ ಜನಮೋ ನಮಃ ಅನಂತ ಪೂಜಾರ್ಥ ನಾಗದೇವರಿಗೆ ನಮಗೆ ಕಿಂಚಿತ್ ಸೇವೆ ಕೊಂಡರ ನಾಗದೇವರ ಅನಂತವಾದ ಸ್ವೀಕಾರ ಮಾಡ್ತಾರೆ ಅನಂತ ದುಃಖ ನಾಶನ ಮಾಡ್ತಾರೆ ಅನಂತ ಸುಖಕ್ರಿಯ ಮಾತ ನಾಗದೇವರ ಅನುಗ್ರಹ ಮಾಡ್ತಾರೆ ಅಂಡ್ ನಮಗೆ ಶೇಷ ದಾಯಿ ಹೊರಿಂಡು ಕೇಂದ್ರ ನಾಗದೇವರಿಗೆ ಪೂಜಾರುಂಡಿಗೆ ಭೂದರ ಜನಮಃ ಅಂದ್ರವರೆಪ್ಪ ಭೂದರ ಅಂತ ನಾಗದೇವರಿಗೆ ಪುದಾರ ದಾಯಿಗೆ ನಾಗದೇವರಿಗೆ ಭೂದರ ಅಂತ ಪುದಾರ ಬರ್ತಂಡು ಕೇಂದ್ರಂದಾಂಡ ನಾಗದೇವರ ಎಂಚ ಮುಲ್ಲಿರ ಪಡೆದ ಶಾಸ್ತ್ರ ಅದು ಮಾಡ್ಕೊಂಡು ಕೇಂದ್ರಂದಾಂಡ ಸಹಸ್ರ ಬಣವಾನ್ ನಾಗದೇವರಿಗೆ 1000 ಹೆಡೆಮುಂಡಿಗೆ ಈ 1000 ಜಡೆ ಎತ್ತಿನ ಚಿತ್ರ ನಾಗದೇವರೇ ಈ ಒಲ್ಪ ಉಲ್ಲಿರ ಕೇಂದ್ರಂದಾಂಡ ಕ್ಷೀರ ಸಾಗರ ನಮಃ ಅಂತ ಬಂದಿದೆ ಕ್ಷೀರ ಸಾಗರ ನಾಗದೇವರ ಉಲ್ಲಿರಿಗೆ ನಾಗದೇವರ ತನ್ನ ಶರೀರದ ಭಗವಂತನ ಜಪುಡ ಒಂದು ಅನುದಿನ ಅನುಕ್ಷಣ ಭಗವಂತನ ಸೇವೆನ ಮತ್ತೊಂದಿಲ್ಲರಿಗೆ ನಾಗದೇವರು ಒಂಜಿ ಹೆಡೆ ಅವ್ರ ಅಡ್ಡ ನಾಲಿಗೆ ಲೆಕ್ಕ 2,000 ನಾಲಿಗೆಗಳು ಅನುದಿನ ಅನುಕ್ಷಣ ಭಗವಂತನ ಸ್ತೋತ್ರನ ಮತ್ತೊಂದಿಲ್ಲರಿಗೆ ನಾಗದೇವರು ಪಂಡ ಈ ಅನುದಿನ ಅನುಕ್ಷಣ ನಾಗದೇವರ ದೇವರನ ಸ್ತೋತ್ರನ ಮತ್ತೊಂದಿದೆ ಒಂಜಿ ಹೆಡೆಟ್ ಮಾತ್ರ ಈ ಭೂಮಿ 6 ಹೆಡೆಟೊಂದಿಗೆ ಅದಕ್ಕೋಸ್ಕರವಾದ ಶೇಷಾಯ ನಮಃ ಅಂತ ಬಂದಿದೆ ನಮ ಒಲ್ಪವಲ್ಲ ಭೂಮಿದ ಮಿತ್ತುಲ್ಲ ಅದೇ ಪಣ ಭೂಮಿದ ಮಿತ್ತು ನಮ ಏತ ದಿನ ಬದುಕುವನ ಆತ ದಿನ ನಾಗದೇವರ ಋಣ ನಮ ಎರೆಗ್ಲ ತೀರ್ಸಾರಕ್ಕೆ ಸಾಧ್ಯತೆಗೆ ಪ್ರಪಂಚದ ದೊಡ್ಡ ಋಣ ಮಾಡ್ತಾರೆ ಒಂಜಿ ಅಪ್ಪೆಮ್ಮನ ಋಣ ಒಂಜಿ ನಾಗದೇವನ ಋಣ ಅಂದು ಅಪ್ಪಣ್ಣ ನಾಗದೇವರ ಋಣ ನಮಗೆ ಯಾಪಲ ತೀರ್ಸಾವರೆಗೆ ಆವಂದಿ ನಡೆದೋಸ್ಕರ ಅದೇ ನಮ್ಮ ಏತೆ ಸೇವೆ ಮಲ್ಕಂಡ ಎಲ್ಲ ಮತ್ತೆ ಬಾಕಿ ಎಂದು ಬಂದಿದೆ ಶೇಷಾಯ ನಮಃ ಒಂದನೆ ಏರೇ ಪಾರ್ದಿಪ್ಪಡೆ 7 ದಿನಟ್ಟ ಮಾರಣ ಬತ್ತದು ಪಾವಡೆ ಪಡೆದು ಅಂಚ ಆ ದುಮ್ಮದ ಕಾರಣ ಎಂಚಾಕೆಂಡ ಅಂಡ ಕೊಟ್ಟಂತ ಶಾಪ ಬಿಟ್ಟಂತ ಬಾಣ ರಡ್ಲ ವಾಪಸ್ ತೆತ್ತೊಂಡ್ರೆ ಸಾಧ್ಯಜಿ ಅಪಗ ಈ ಋಷಿಕುಲೆಗೆ ಗೊತ್ತಾಪಣಿಗೆ ನಮಗೆ ಶಾಪನ ಕೊರ್ದಾಂಡು ಬಂದು ಅಪಗ ಲಕ್ಕದೆ ಊರ್ದ ಅರಸಡ ಪೋದು ಬಣ್ಪೆರಿಗೆ ನಿಕ್ಕೆ 7 ದಿನಟ್ಟ ಮರಣ ಬರ್ಕೊಂಡು ಬಂದು ಅಂಚ ಆ ರಾಜ ಮನ್ಪತಿ ಗುಳ್ಳುಜೆ 7 ದಿನ ಪರ್ಯಂತಲ ಭಾಗವತಾದಿ ಸಪ್ತಾದಿನ ಮಾತ ಮಲ್ಪೆಗೆ ನಾನಾ ವಿಧವಾದ ಚಿತ್ರ ದೇವರನ ಸೇವೆನ ಮಲ್ಪೆ 7ನೇ ದಿನ ತಕ್ಷಕ ಚಿತ್ರ ಸರ್ಪೆ ಬರ್ತದೆ ಹಾಗೆ ಚುಚ್ಚುದು ಆ ರಾಜೆ ಸೈತದ ಬೋಪಿಗೆ ಸೈತದ ಪೋಯಿ ಕೂಡಲೇ ಮಗೆ ಒಂಜಿ ಪ್ರತಿಜ್ಞೆ ತೊಂಬೆ ಪಟ್ಟಾಭಿಷೇಕ ಆಗಿ ಕೂಡಲೇ ಎನ್ನಮ್ಮೆರ ಸಯ್ಯರ ಕಾರಣ ಸರ್ಪಲು 5 ಮಾತಾ ಸರ್ಪನ ಯಾನ
ಹತನ ಮಲ್ಪಡು ಕೆರೆದು ಬಿಡೋಡು ಪಡೆದು ಒಂಜಿ ಸ್ವಲ್ಪ ಇದೆ ಒಂಜಿ ಮಲ್ಲ ಯಜ್ಞನ ಮಲ್ಪೆಗೆ ಅಲ್ಪ ಎಂಚಾಕಿಯಣ್ಣಂದ ಅಂಡ ಸರ್ಪಾಯ ಸ್ವಾಹ ಅಂತ ಮಲ್ಪೆಗೆ ಸರ್ಪ ಪಣಿಗಳು ಆ ಸರ್ಪದ ಕುಲತಗಳು ಮಾತಿಲ್ಲ ಆ ಕುಂಟಗ ಬುರ್ದು ಸೈತದ ಬೋಪನ ಚಿತ್ರ ಮಲ್ಲ ಯಾಗ ಸ್ವಲ್ಪ ಮಾತ ನಮ್ಮ ಸ್ವಾಹ ಪಡೆದ ಬಣ್ಣಗ ಒಂಜಿ ದ್ರವ್ಯ ನಾವು ಸ್ವಾಹನ ಕೊರ್ಪ ಅಲ್ಪಂಚತ್ತಿಗೆ ಸರ್ಪಾಯ ಸ್ವಾಹ ಪಣ್ಣಗ ಈ ಸರ್ಪನ ಕುಲತಗಳು ಮಾತಿಲ್ಲ ಬಂದೆ ಆ ಕುಂಡಡ ಬೂರ್ದು ಸೈತದ ಬೋಪನ ಚಿತ್ರ ಒಂಜಿ ಮಲ್ಲ ಯಜ್ಞನ ಮಲ್ಪೆಗೆ ಮಲ್ತೊಂದಿಪ್ಪನಗ 76 ಕುಲತನಾಗ ದೇವರ ಮಾತ ಸೈತದ ಹಾಕೊಂಡು ಕುಂಡದ ವಲಯಗೆ ಬತ್ತದು ಬುರ್ದು ಅಂಚನೆ ತಕ್ಷಕಾಯ ಸ್ವಾಹ ಅನ್ಪಡ್ಬಿಗೆ ತಕ್ಷಕೆ ಬರ್ಪುಜೆ ತಕ್ಷಕೆ ದಾಯಿಗೆ ಬೊಯ್ದೆ ಕೆಣ್ಣಂದ ಅಂಡ ತಕ್ಷಕೆ ಬಡಮನ ಚಿತ್ತನಾಗೆ ಇಂದ್ರನ ಪೋದು ದಮ್ಮಯ್ಯ ಬಡವಿಗೆ ನನ್ನ ಒಂಜಿ ರಕ್ಷಣೆ ಮಲ್ತಾ ಪಡೆದು ಅಪಗ ಇಂದ್ರ ಬಡ್ಪೆ ಎನ್ನ ಸಿಂಹಾಸನಗ ಸುತ್ತಬಾರದು ಕುಲ್ಲ ಪಡೆದು ಅಂಚ ಸುತ್ತಬಾರದು ಕುಲ್ದೆ ಮುಲ್ಪ ಋಷಿಕುಲ ತಕ್ಷಕಾಯ ಸ್ವಾಹ ಕಣ್ಣಗ ತಕ್ಷಕ ಇಜ್ಜೆ ಅಪಗ ದಿವ್ಯ ದೃಷ್ಟಿ ತೂಪ್ಯರಿಗೆ ತಕ್ಷಗೆ ಮಲ್ಪೋತೆ ಕುಲ್ದೆ ಬಡದು ಅಪಗ ಇಂದ್ರನ ಸಿಂಹಾಸನಗ ಸುತ್ತಬಾರದಿನ ಗೊತ್ತಾಕೊಂಡು ಅಪಗ ಋಷಿಕುಲ ನಗಲು ಬಡ್ಪೆರಿಗೆ ಇಂದ್ರ ಸಹಿತ ತಕ್ಷಕಾಯ ಸ್ವಾಹ ಅಂತ ಬಡ್ಪೆರಿಗೆ
गुरुभ्यो नमः प्रार्थनां समर्पयामि अभीष्टदार्थसिद्ध्यर्थं बुद्धयस्तुरेरवे सर्वविघ्नादेवस्य गणाधिपतये नमः महागणपतये नमः प्रार्थनां समर्पयामि षडाननं कुङ्कुमरक्तवर्णं महामदिं दिव्यभयोरवाहनम् अंजिन कुदरे नागदेवರಿಗೆ ಹಾಗೆ ಅನಂತ ಆಪುಂಡು ಬಳದು ಅಂಚಿನ ಸಂದರ್ಭದ ನಮ ನಾಗದೇವರಿಣಿ ಸಪರಿವಾರ ದೇವತೆಗಳಿಂದ ಮಾತ ಬೇದರೆ ಒಂದು ಅಂಚನೆ ಬ್ರಹ್ಮೇರಿ ನಾಗ ಬ್ರಹ್ಮೇ ಬಣದು మనకు ప్రధాన ఏరికెండగములో ఉదరబోండ బ్రహ్మేంద బరడ అండ నాగినే ప్రధానం ಎಂಟು ಕೊಡ್ತಾರೆ ಅಪನಗೆಂಜ ನಾಗ ಬ್ರಹ್ಮೇ ಬಣದು ಅಂಚಿನ ವಿಶೇಷವಾಯಿನ ನಾಗ ಬ್ರಹ್ಮ ದೇವರನ್ನ ಜಾಗಡು ವರ್ಷಾಂ ಪ್ರತಿಲ ನಮ ಈ ಒಂದು ಮೀನ ಸಂಕ್ರಮಣ ಬಂಡದು ಈ ನಿಮುಟಾಗ ಕುಂಭನೇ ಉಂಡು ಅಪನಗ ಎಲ್ಲರದು ఒక ಮೀನ ಅಪನಗ ಪತ್ತುನ ಸಂಕ್ರಮಣಕ್ಕೂ ಐದು ಮೀನ ಅಂದ ಬಂಡ ಆ ಮೀನ ಸಂಕ್ರಮಣ ಪ್ರತಿ ವರ್ಷಲ ವರ್ಧಂತಿ ಉತ್ಸವ ಬಣದ ಬಲ್ತೊಂದಿಲ್ಲ ತುಮ್ಮಡು ಮಾತಾರ 2 ವರ್ಷ ಹೊರಗ್ತನಲ್ಲ ಅದೇ ಅನ್ನ ಸಂತರ್ಪಣ ಬಲ್ತೊಂದಿತ್ತು ಅಂಚೆ ಈ ವರ್ಷ ಎಂಚಾಗಿ ಅನ್ನಕ ಒಂದು ಪ್ರತಿಷ್ಠಾ ವರ್ಧಂತಿ 25ನೇ ವರ್ಷ ಬಣದು మనకు 25ನೇ ಐವ ನೂದು ಒಂದು ಮಾತ ಒಂಜಿ ಎಡ್ಡೆಡ್ಡ ಸಂಖ್ಯೆ ಬಂದಿದೆ ಮನುಷ್ಯಗಳಾದ ವರ್ಷ అనగా 25ನೇ ವರ್ಷ ಮದ್ಮೇದ 26 ವರ್ಷ ಆಗಿಲ್ಲ ಮದ್ಮೇದ ದಿನ ಬಂದು ಮಾಡುವ ನಾನು ಅಂಜರೆ ಬಾಲಕು ಒಂದು ಕುಡಿದು 25 ವರ್ಷ ಆಗಿಲ್ಲ 25ನೇ ವರ್ಷ ಬಂದ ಒಂದು ಸಂಭ್ರಮ ಅಂಜ ನಾಗಬ್ರಹ್ಮ ದೇವರುಗಳ ವಿಶೇಷವಾದ ಚಿತ್ರ ದಿನೊಟ್ಟು ಎಕ್ಕಡೆ ಭಟ್ರ ಬಣ್ಣಲ್ಕನೆ ಆಶ್ಲೇಷ ಬಲಿಟೆ ವಿಶೇಷವಾದ ದಿನಕ್ಕೆ ಬಂಡೇರೆ ಆಶ್ಲೇಷ ಬಲಿದಾನ ಆರ್ಯ ಎಕ್ಕಡೆ ಬಣ್ಣಲ್ಕನೆ ಏತೇ ಮಲ್ಲ ನಾಗದೇವರಿಗೆ ಸೇವೆ ಕೊರಡಿ ಆಂಡಲ ಈಗ ಇಲ್ವಾ ಹೋಮ ಅಂಜನೆ ಇಲ್ಲಿ ಮಂದಿರಂಜನ ಪ್ರಧಾನ ಹೋಮನು ನಾಗಬ್ರಹ್ಮದೇವರಿಗೆ ಅಂಜನೆ ಪ್ರಾಯಶ್ಚಿತ ಹೋಮನು ಅಂಜನೆ ಸರ್ವ ಪ್ರಾಯಶ್ಚಿತ ಆತ್ಮಶವಲಿದಾರಂಜನೆ ಪೂರ ದೇವರ ಸಂತೋಷ ಪ್ರತಿಕಾರಮಂತ್ರನ ನನ್ನ ಆತ್ಮಂಜನ ಅನ್ನದಾನನ್ನ ದೇವರೆಡ್ಡರೇ ಬಿಡಿದ ನಾಟಕ ಕಾಲಕ್ಕೆ ಬರ್ಪಣ ದುರಿತಾನ ಪೂರ ದೇವರ ಪರಿಹಾರ ಮತ್ತು ಬರೆದ ಇಷ್ಟಾರ್ಥ ವಿಗ್ರಹ ಮಂತಿದೆ ಕಾಲ ಕಾಲಗಳು ನಾಗಬ್ರಹ್ಮದೇವರ ಕೂಡ ಕಪ್ಪಗಾಡಿನ ಮಾತೆಲ್ಲ ಸ್ವೀಕಾರ ಮಂತದ್ದು ಬರ್ಪಣ ದುರಿತಾನ ಪೂರ ದೇವರ ಪರಿಹಾರ ಮಂತಿದೆ ಇಷ್ಟಾರ್ಥ ಅನುಗ್ರಹ ಮಂತ್ರ ನಡಪೋಡು ದೇವರಡ್ಡೆ ಮಲ್ಪಾಡು ಸ್ವಾಮಿ ದೇವರ ಮೂಲೆ ದೇವರಿಗೆ ನಮಸ್ತೆ ಪನ್ಲಕ್ಕನಿಗಲಿತ್ತೆ ಒನಸ್ತ ವ್ಯವಸ್ಥೆ ಸುರಾಂಡ್ ಪೂರ ಅನ್ನ ಸಂದರ್ಭನೆ ಸುರಾತಂಡ್ ತೋಲ್ನಿಗಲಿ ತೋರಿ ನಮ್ಮ ಜವಾನಿಯರು ಬಳಸುಂತಾರೆ ಮಾನ ಇದೆ ತೋಲಿ ಅನ್ನ ಸಂದರ್ಭನೆ ಅವನುಂಡು ಅಂಚಿಡು ಬಫೆ ಅವನುಂಡು ಇಂಚಿಡು ಟೇಬಲ್
ಅಲ್ಲಕ ಇನ್ನಿತ ಪೂಜೆ ದಾವಾಡು ಬಕ್ಕ ಮೊನಸ್ಟಾವಕ ಇನ್ನಿತ ಈನ ಪೂಜೆ ವರ್ಧಂತ ವಿಶೇಷ ಈನ ಎತ್ತಡ ಪೂರ ಈ ವಿಡಿಯೋ ತುಯ್ಯಾರು ಬಾರಿ ಪೊರ್ಲು ಉನಸ್ಲೆತ್ನ ಅಂಚ ಇತ್ತ ಪುರಾಂಡ್ ಪನ್ಲಕ್ಕೆ ಯಾನ್ ಈ ವಿಡಿಯೋ ನೀಡಿ ಎಂಡ್ ಮಲ್ತೊಂಡ್ಲಿ ಏರ್ ಮತ್ತೆ ಈ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿದ್ರೆ ಸಬ್ಸ್ಕ್ರೈಬ್ ಪ್ಲೇ ಲೈಕ್ ಮಲ್ ಪ್ಲೇ ಶೇರ್ ಮಲ್ ಪ್ಲೇ ಬಕೆಂಚನಿ ಸಪೋರ್ಟ್ ಮಲ್ ಪ್ಲೇ